ຜົນງານ. ໂອ້ ແມ່ນ ມີແຕ່ໄຂ່ໃຫຍ່ໆ ເອື້ອຍໄກ່. ປາດ ມີແຕ່ໄຂ່ໃຫຍ່ໆ ເລີຍ. ໂອ້ ເກືອບຕາຍ ຖືກກັດຂະໜາດ ບໍ່ແມ່ນຄົນແຍ່ເດ້ນີ້. ສະບາຍດີທຸກຄົນ ພົບເຈີກັບສາວລາວຊ່ວງທ່ຽງໆ ເນາະທຸກຄົນ. ຕອນນີ້ກໍເວລາທ່ຽງ 23 ນາທີເນາະ. ມື້ນີ້ກໍເປັນວັນທີ 25 ເນາະ ວັນທີ 25 ມີນາຄົມ 2569 ເນາະ. ມື້ນີ້ສາວລາວກະຈະມາຕໍ່ພັດທຸກຄົນ ຈະມາຕໍ່ພາສປອດເນາະ ຄືມາລາຍງານໂຕຫັ້ນແຫຼະທຸກຄົນເນາະ. ຄົບ 2 ເດືອນແລ້ວກະໄດ້ມາຈຳພັດເນາະ. ຕອນນີ້ສາວລາວກະເດີນທາງມາຮອດໜອງຄາຍແລ້ວເປັນທີ່ລຽບຮ້ອຍເນາະ. ຕອນນີ້ສາວລາວນັ່ງຖ້າລົດຢູ່ທີ່ດ່ານ ຕມ ເນາະທຸກຄົນ ຕມ ໜອງຄາຍ. ລົດໄປແລ້ວທຸກຄົນ ຄັນໜຶ່ງ ແຕ່ວ່າເຕັມ ເຕັມ ຄົນເຕັມແຮງເນາະ ຄົນຢືນກະເຕັມ ຄົນນັ່ງກະເຕັມ ສາວລາວກະເລີຍບໍ່ນັ່ງນຳເນາະ ຖ້າໄປຄັນໃໝ່ເນາະ. ນະ ນ້ຳມັນແພງ ແຕ່ວ່າຕົວລົດເນາະທຸກຄົນ ປີ້ລົດກະຍັງລາຄາ 30 ບາດເນາະ ຈາກປົກກະຕິ 35 ບາດ ແຕ່ວ່າມາທ່ຽວນີ້ 30 ບາດເນາະ. ດຽວລົດຊິມາຍາມໃດ ດຽວສາວລາວຄ່ອຍອັບເດດໃຫ້ເບິ່ງອີກລອບໜຶ່ງເດີ. ຕອນນີ້ກະນັ່ງຖ້າຢູ່ນີ້ສາກ່ອນ ອັນສານບັກໃຫຍ່ ຖ້າລົດມາກ່ອນທຸກຄົນ. ຂະນະນີ້ກະເວລາທ່ຽງ 32 ນາທີ ລົດເມມາພໍດີທຸກຄົນ. ດຽວສາວລາວຈະໄດ້ຂຶ້ນລົດຄັນນີ້ໄປເນາະ. ພຸ້ນນະ ຄົນກະຫຼາຍໆ ທຸກຄົນ ໄປກ່ອນເດີ ເຈີກັນປະເທດລາວນະ. ທຸກຄົນ ຕອນນີ້ສາວລາວກະເດີນທາງມາຮອດຝັ່ງລາວແລ້ວ ເປັນທີ່ລຽບຮ້ອຍໃນເວລາ 12 ໂມງ 42 ນາທີເນາະ ໃນເວລາທ່ຽງ 42 ນາທີ. ໂອ້ຍ ຮ້ອນ ແດດຮ້ອນທຸກຄົນ ເບິ່ງວິວທິວທັດກ່ອນ. ຂະໜາດນ້ຳມັນແພງເດ້ນີ້ ລົດຍັງເຕັມລານຢູ່ເນາະ ນະ. ພາບບັນຍາກາດ ໂອ້ຍ 2 ເດືອນໄດ້ມາເທື່ອໜຶ່ງ. ທຸກຄົນ ລອບນີ້ສາວລາວຈະບໍ່ໄດ້ຊື້ອີ່ຫຍັງຕິດໄມ້ຕິດມືເມືອເນາະ ເພາະວ່າຢາກໄດ້ຟີລແບບວ່າມາແຕ່ຕົວກັບໄປແຕ່ຕົວຫັ້ນນະທຸກຄົນ. ຢາກໄປຊື່ໆນີ້ແຫຼະເນາະ ຢາກເຂົ້າໄປແບບບໍ່ໄດ້ຖືອີ່ຫຍັງພະລຸງພະລັງຫັ້ນນະ ເພາະວ່າແຕ່ລະເທື່ອສາວລາວກະຊື້ໜັງ ບໍ່ວ່າຈະເປັນໜັງເປັນເສັ້ນ ເປັນນັ້ນນີ້ເນາະ ເປັນຂອງຝາກຂອງຕ້ອນ ແຕ່ວ່າເທື່ອນີ້ຈະບໍ່ໄດ້ມີຂອງຝາກຫຍັງເລີຍ ຢາກຍ່າງແບບມືເປົ່າແດ່ເນາະ. ໄປທຸກຄົນ ດຽວຊິຟ້າວຈ້ຳອອກໄປຝັ່ງໄທເນາະ ຈ້ຳເຂົ້າໄປຝັ່ງໄທ ໄປ. ຕອນນີ້ຍັງຢູ່ດ່ານລາວເນາະ. ທຸກຄົນ ຕອນນີ້ສາວລາວກະຈ້ຳອອກຈາກດ່ານລາວແລ້ວເນາະ ກະຊື້ປີ້ ປີ້ລະ 30 ບາດຄືເກົ່າເດີເນາະ ບໍ່ທັນໄດ້ຂຶ້ນຢູ່ຄ່າປີ້. ຕອນນີ້ກະກຳລັງຈະອອກຈາກດ່ານລາວ ຈະໄປຫາດ່ານໄທເນາະ ໃນເວລາ 12 ໂມງ 49 ນາທີເນາະ. ຕອນນີ້ຈ້ຳອອກແລ້ວຈາກດ່ານລາວ ກຳລັງຖ້າລົດຢູ່ທຸກຄົນ. ໂອ້ຍ ລົດຄົນກະເຕັມ ເຕັມວ່າຊັ້ນເນາະ. ຂີ່ເຂົ້າມາດ່ານລາວພີ້ ສາວລາວໄດ້ຢືນເລີຍ ບໍ່ໄດ້ຖ່າຍວິວຖ່າຍຫຍັງໃຫ້ທຸກຄົນໄດ້ເບິ່ງ ເນື່ອງຈາກວ່າບໍ່ຄ່ອຍສະດວກໃນການຖ່າຍທຳເນາະ. ດຽວສາວລາວຖ້າຂຶ້ນລົດກ່ອນເດີທຸກຄົນ ບໍ່ແນ່ໃຈວ່າລົດຊິມາຮອດຍາມໃດຈັກໂມງນະເນາະ. ຄ່ອຍໄປພົບເຈີກັນຢູ່ທີ່ໄທແລນ. ຄົນຫຼາຍຄັກ. ຂ້າມມາຮອດຝັ່ງໄທແລ້ວທຸກຄົນ. ດຽວສາວລາວຈະຟ້າວໄປ ແລ່ນໄປຈ້ຳພັດກ່ອນເນາະ ຈ້ຳອອກ ເອີຍ ຈ້ຳເຂົ້າໃນເມືອງໄທກ່ອນທຸກຄົນ ເພາະວ່າຄົນຫຼາຍ ດຽວຈະຟ້າວໄປເນາະ. ທຸກຄົນ ຕອນນີ້ສາວລາວກະເດີນທາງມາຮອດຝັ່ງໄທແລ້ວເປັນທີ່ລຽບຮ້ອຍເນາະ ຈ້ຳພັດອອກມາໜ້າດ່ານແລ້ວເປັນທີ່ລຽບຮ້ອຍ. ຕອນນີ້ຢູ່ດ່ານພົມແດນໜອງຄາຍທຸກຄົນ. ຜູ້ໃດຢາກຊິມາຕໍ່ພາສປອດກະມາໄດ້ເດີເນາະ ເຂົາເຈົ້າຍັງໃຫ້ 2 ເດືອນຄືເກົ່າທຸກຄົນເນາະ ໃຫ້ຕໍ່ 2 ເດືອນຄືເກົ່າ. ດຽວສາວລາວໄປຫາລົດກ່ອນທຸກຄົນ ແດດຮ້ອນແຮງ. ຕອນນີ້ກະເວລາບ່າຍໂມງກວ່າແລ້ວ ບ່າຍໂມງ 16 ນາທີເນາະ. ຫາລົດກ່ອນ ຫາກິນເຂົ້າກ່ອນ. ໂອ້ຍ ຢາກກິນເຂົ້າ ຄົນກະຫຼາຍຄັກ. ບໍ່ຈ້າ ຕໍ່ຄິວເຕີມນ້ຳມັນຕິ. ເຮົາຊິໄປເຕີມຢູ່ໃສບັດນີ້? ໂອ້ ຈັກແລ້ວພຸ້ນນະ. ໂອ້ຍ ພໍ່ແມ່ພີ່ນ້ອງ ບໍ່ 4 ໂມງແລງບໍ່ຊິໄດ້ເຕີມ. ແມ່ນ ປະມານພຸ້ນແຫຼະ ພຸ້ນນະ. ຊື້ແມ່ນ້ຳມັນໝູ ຊື້ນ້ຳມັນພືດຕົວະເຕີມ. ເອີ ເຂົາເຈົ້າວ່ານ້ຳມັນພືດກໍເຕີມໄດ້ ຄັນບໍ່ຢ້ານລົດພັງ ເຕີມໄດ້ຄືກັນ. ໄປຫາປ້ຳຍ່ອຍຫຼືປ້ຳຢອດຫຼຽນແພງກໍຕ້ອງໄດ້ຊື້ໃສ່ຕົວະ. ໄປທຸກຄົນ ໄປຫາກິນເຂົ້າ ໄປຫາເຕີມນ້ຳມັນ ຊົ່ວຊິໄດ້ເຕີມ ຊົ່ວຊິໄດ້ກິນເຂົ້າ ກໍບ່າຍ 3 4 ໂມງແລງພຸ້ນລະ. ໄປທຸກຄົນ. ບໍ່ແມ່ນວ່າສ່ຳແຕ່ໝ່ອງລົດພ່ວງຢູ່ເດ້. ວ່າຊິຕໍ່ເຕີມນ້ຳມັນວ່າຊັ້ນ. ຊິຕໍ່ໄຫວຢູ່. ໂອ້ຍ ພໍ່ໃຫຍ່ເອີຍ ເຈົ້າກໍ ໂອ້ຍ ປ້ຳເຊວມັນໃກ້ໆເນາະ. ປາດ ວ່າຊິຕໍ່ເຕີມນ້ຳມັນຕໍ່ບໍ່ໄດ້ ໃຈບໍ່ເຢັນພໍ ແມ່ນຕໍ່ໄປກໍຢ້ານນ້ຳມັນໝົດ. ປາດໂທ້ ເຝົ້າໄລ່ ອຳເພີໄຟໄລ່ທາງພຸ້ນເນາະ. ກໍບໍ່ໄຫວແລ້ວແນວນີ້. ປ້ຳນ້ຳ ໂອ້ຍ ນີ້ກໍຊິມາຊະລໍເຂົ້າປ້ຳອີ່ຫຍັງ ໝູ່ເຂົາຕໍ່ແຖວກັນແໝ. ຮະ ຂວາງກໍຊິມາລັດໝູ່ຊະຜູ້ດຽວນີ້. ເຂົາຊິຕີເອົາເດ້ພໍ່ໃຫຍ່ເອີຍ. ຮະ ເອີວ່າ ແປກວ່າ. ເຂົາຊິຕີເອົາເດ້ ຊຸມທາງຫຼັງ. ປາດໂທ້ ເຂົາຕໍ່ກັນແໝ. ເອີ ຕໍ່ກັນເຕີມນ້ຳມັນ ເຮົາຕໍ່ບໍ່ໄດ້ ນ້ຳມັນກໍໝົດຄືກັນຫັ້ນແຫຼະ ແຕ່ວ່າບໍ່ຕໍ່. ປາດ ບາງຈາກພຸ້ນມີບໍ່? ບາງຈາກ ບາງຈາກກໍຕໍ່ຍາວພຸ້ນນະ. ແມ່ນ ເອົ້າ ຄືໄຟກະພິບ. ເອົາ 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 ທຸກຄົນ ຕອນນີ້ກະມາຮອດບ້ານເອື້ອຍແລ້ວເປັນທີ່ລຽບຮ້ອຍເນາະ ຢູ່ທີ່ອຳເພີໂພນພິໄສທຸກຄົນ ໃນເວລາບ່າຍ 3. ຍັງ ຫັ້ນໃຫ້ອ້າຍກຸ້ງ ຊິພາກັນແຍ່ໄຂ່ມົດແດງທຸກຄົນ. ມາຮອດໃນເວລາບ່າຍ 3 7 ນາທີເນາະ ເລາະເຕີມນ້ຳມັນວ່າຊັ້ນ. ປ້ຳໃດກໍຍາວຍືດ ກໍເລີຍບໍ່ພາກັນໄປເຕີມປ້ຳໃຫຍ່ ມາເຕີມປ້ຳຢູ່ບ້ານເນາະ ປ້ຳແຖວບ້ານ ປ້ຳນ້ອຍທຳມະດາ ລິດລະ 41 ບາດທຸກຄົນ 41 ບາດ ຈັກຕັງບຸ ບໍ່ໄດ້ເບິ່ງເນາະ 500 ໄດ້ແຄ່ 9 ລິດທຸກຄົນ. ເບິ່ງ ບ່າວກຸ້ງຊິແຍ່ໄຂ່ມົດແດງຢູ່ຕົ້ນໝາກມ່ວງ ໄປໃສ່ຕົ້ມປາວ່າຊັ້ນເນາະ. ໂອ້ໂຫ ດຽວຖ້າເບິ່ງບ່າວກຸ້ງຊິແຍ່ໄດ້ຫຼາຍຫຼືໄດ້ໜ້ອຍສ່ຳໃດເນາະ ດຽວໃຫ້ເບິ່ງ. ມາເບິ່ງ. ມັນມີຈັກອັນ? ຮະ? ມັນມີຈັກອັນ? ສອງຮັງ. ສອງຮັງແລ້ວຫວາ? ແມ່ນ. ດຽວມອງເຫັນ. ອູ້ ເຫັນບໍ່ນະ? ມີບໍ່? ໄຂ່ຜາກຕົວນັ້ນບໍ່? ເອີ. ມັນມີຢູ່ບໍ່ກຸ້ງ ຄືມີໂຕມັນ. ເອີ ຢູ່ຊື່ໆໄດ້. ຕົວກໍເອົາເນາະ ເອົາແປ້ງໄໝ? ບໍ່ ບໍ່ເອົາ. ບໍ່ຕ້ອງເລະໆ ເອົາໃສ່ແປ້ງ. ອູ້ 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 ໄຂ່ຫຼາຍຢູ່. ໄຂ່ໃຫຍ່ໄໝ? ໃຫຍ່. ອູ້ເຫລອ? ເອົາຖາດມາ ໄປເອົາຖາດ. ອູ້ ຖາດ ຖາດ ຖາດ. ເອື້ອຍໄປເອົາ ເອື້ອຍແລ່ນໄປເອົາ. ດຽວເບິ່ງກ່ອນວ່າຖາດອັນໃດໄດ້. ເບິ່ງ ນັກປາບໄຂ່ມົດແດງມາແລ້ວ. ນັກປາບໄຂ່ມົດແດງ. ອາຊີບເກົ່າອີກແລ້ວ. ຄືມີຫຼາຍແທ້ອາຊີບ. ບໍ່ໃສ່ເອື້ອຍ ບໍ່ໃສ່. ໝຸນໄປໃຫ້ລາວ. ບໍ່ມີໄຂ່ຕິ? ເວົ້າໄປເຫັນມັນຫຼົ່ນຢູ່. ໄປເບິ່ງກ່ອນນະ. ໄຫນ? ໂອ້ ມີຢູ່ເດ້ ມັນຫຼົ່ນພຸ້ນ ຕັ້ງວ່າຫຼາຍ. ນັ້ນ ດູດິ. ຫື ບໍ່ມີໄຂ່. ໂອ້ຍ ໄຂ່ໃຫຍ່ຢູ່. ໄດ້ຢູ່ອ້ວນ ໄຂ່ໃຫຍ່ຢູ່. ໄຂ່ໃຫຍ່ຢູ່ຕິ? ໄຂ່ອະ. ເອົາແປ້ງໄໝ? ແປ້ງຢູ່ໃສ? ແປ້ງຢູ່ໃນບົນບ້ານນະເນາະ ຈະເອົາໃຫ້ນີ້. ແປ້ງມັນບໍ່? ບໍ່. ໂອ້ຍ ໃຜພາວ່າ ຊິເບື່ອຕົວະ ແປ້ງທາໜ້າ. ເອົາຈິງເຫລອ? ເຂົາເອົາແປ້ງມັນລະເນາະ ເຂົາບໍ່ເອົາດອກແປ້ງທາໜ້າ. ເອົາຖາດແມ່ ນີ້ຄຸ ໃສ່ກຳ. ໂອ້ ຖາດ. ຖາດທຳໄມອະ? ຖາດແບບໄຫນອະ? ໂອ້ ເສຍຂ້ອຍຈະໄປຫຍັງ? ໃຫ້ເບິ່ງ ນີ້ ເອົາຖາດເປັນຖາດ. ນີ້ ນີ້ມັນເປັນແນວນີ້. ອູ້ ນີ້ທີ່ມັນເຫ່ຍ. ອູ້ ຮູບປອມນະ. ໂອ້ ໂອ້ ວ່າ ເຕັມໂຕຢູ່ ອາຊີບເກົ່າ. ວ້າຍ ຄັກພຸ້ນເລີຍ. ເອີ ແມ່ນ ຕົ້ມປາເນາະ. ອຸ້ຍ ເອົາໂຕມານຳ. ເອີ ບໍ່ ເອີ ຄ່ອຍເຄາະອອກ ໄລ່ອອກເລີຍ. ໂອເຄ ໂອເຄ ດຽວຊິເບິ່ງອັນນີ້ ເອົາໄປເອົາອີກ ຜົນງານ. ໂອ້ ແມ່ນ ມີແຕ່ໄຂ່ໃຫຍ່ໆ ເອື້ອຍໄກ່. ປາດ ມີແຕ່ໄຂ່ໃຫຍ່ໆເລີຍ. ໂອ້ ເກືອບຕາຍ ຖືກກັດຂະໜາດ ບໍ່ແມ່ນຄົນແຍ່ເດ້ນີ້. ຍອມ ຍອມ. ຫາກິນແນວອື່ນຊິພໍຫາໄດ້ຢູ່ດອກ ຄັນຫາໄຂ່ມົດແດງນີ້ ໂອ້ ຊື້ເອົາ 20 ບາດໄດ້ສອງໄຂ່ກະຊິກິນ. ຍັງອີກຢູ່ຕິ? ໂອ້ ໝາກມ່ວງກະດົກໆ ໄຂ່ມົດແດງກະຫຼາຍໆ ແມ່ນ. ເອົາອີກບໍ່? ໂອ້ ຈະຊິກິນກ້ອຍໄຂ່ມົດແດງນຳຕິ? ກ້ອຍນຳໃສ່ຕົ້ມປານຳຕິ? ໂອ້ ເອ ເອົາ ມັນຫຼາຍຮັງປານນັ້ນຫວາ? ໄຫນ ພີ່ດູຊິ ເອົາຮູບມາໃຫ້ພີ່ດູຊິ ໄດ້ຖ່າຍໄວ້ໄໝ? ຫຼືຖ່າຍເປັນວິດີໂອ? ຖ່າຍເປັນວິດີໂອ. ເວົ້າກໍບໍ່ໄດ້ ຖືກກັດ ຖືກກັດ. ອັນນີ້ໃສ່ຕົ້ມປາ. ໂອ້ ອຸ້ຍ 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 ເອົາອອກກໍບໍ່ໄດ້ ເຕັມໂຕຢູ່. ໂອ້ ເບິ່ງ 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 ຕາຍ ຖືກມົດລຸມ. ໄດ້ບໍ່? ໃນຄຸ ເອີຍ ໃນກະລະມັງຫຼາຍບໍ່? ເອີ ໂອ້ ເປີດນີ້ ເປີດຝາ ເປີດນີ້. ມາທຸກຄົນ ຕອນນີ້ກະເວລາ 4 ໂມງ 58 ນາທີເນາະ ມາຕົ້ມປານຳກັນທຸກຄົນ ຕົ້ມໃສ່ໄຂ່ມົດແດງນະ. ປ້າ ຕອນນີ້ໝໍ້ກະເດືອດແລ້ວແຫຼະ. ປ້າ ໝໍ້ເດືອດແລ້ວເປັນທີ່ຮຽບຮ້ອຍ ເອົາປາລົງ ມາ ໃສ່ໂຕມັນກ່ອນ ໃສ່ແມ່ມົດແດງ ແລ້ວກະໃສ່ປາລົງໄປ. ໂອ້ໂຫ ໂອເຄ ປົກໄວ້. ຕໍ່ໄປກະໄຂ່ມັນ ແມ່ນ ສຸກຈົນຊິປົ່ງພຸ້ນລະ ຈັ່ງໃສ່ໄຂ່ມົດແດງ. ໂອ້ໂຫ ອັນນີ້ລະຄືອີ່ຫຍັງເກາະ ເຂົາເອີ້ນ ອີ່ຫຍັງວະ? ໄປເອົາແນວມາໃສ່ແມະ. ໂອເຄ ແຍກອອກເນາະ ເຮົາກ້ອຍເຄິ່ງໜຶ່ງ. ເທລົງ ສຸກແລ້ວທຸກຄົນ ເທໃສ່ໄຂ່ມົດແດງລົງໄປ. ໂອ້ໂຫ ນັ້ນນະ ເປັນໃດ ເປັນຈັ່ງໃດ ໜ້າກິນບໍ່? ຢູ່ໃສລະ? ແນວກິນແລງນີ້ ແນວຄົນ ແນວຄົນ ພຸ້ນ ພຸ້ນ ຊີມເບິ່ງດູ ວ່າສົ້ມບໍ່? ບໍ່ສົ້ມກໍໃສ່ສົ້ມຕື່ມອີກ. ອື້ຫື ກຳລັງຈະເປັນຕົວ ບໍ່ນະ ຊີມ. ອື້ຫື ເປັນໃດ? ໂອ້ຍ ແຊບ ແຊບເກີນໄປ. ບໍ່ແຊບ ເບິ່ງແນວໃດ ເບິ່ງລູກພຸ້ນລະ. ຕ້ອງກັດ ຄໍ ກັດຄົນຢູ່ ເອີ ກັດຄໍຄົນອີກ. ອື້ຫື ພໍດີ ແຕກປຸປຸ ພໍດີເປະ. ເອົາປິດໄວ້ ຖ້າອ້າຍມາກ່ອນ ຈັ່ງຄ່ອຍກິນນຳກັນ. ພຸ້ນນະ ປາດ ໜ້າກິນ ໜ້າກິນ ຊິກເນເຈີ ຊິກເນເຈີໜ່ອຍຊິ ຈະຖ່າຍຮູບໜ່ອຍນິດໜຶ່ງ. ຊິມຊິຈ້າ ແຕງໂມນະ. ອໍ ດຽວຄ່ອຍຊິມ. ໜ້າຕາໄມ່ໜ້າກິນເລີຍ. ມັນເປັນຈັ່ງໃດ? ມັນໄມ່ແດງ ບໍ່ແດງ ທີ່ພີ່ຊື້ມາ. ທຸກຄົນ ຕອນນີ້ກໍເວລາ 5 ໂມງ 5 ໂມງກວ່າແລ້ວເນາະ ເຮັດແນວກິນແລ້ວເປັນທີ່ລຽບຮ້ອຍ. ຍັງຊິເຮັດອີກຫຼາຍຢ່າງ ຍັງຊິກ້ອຍໄຂ່ມົດແດງ ແລ້ວກະຊິຕຳໝາກຫຸ່ງເນາະ ຕຳຊົ່ວ ຕຳຊົ່ວ ແມ່ນ ຕຳຊົ່ວ ກັບຕົ້ມປານີ້ແຫຼະ ແລ້ວລຽບຮ້ອຍທຸກຄົນ. ດຽວຄລິບນີ້ສະລໍຂໍຕົວລາທຸກໆຄົນໄປກ່ອນເດີ ເອົາໄວ້ພົບເຈີກັນໃນຄລິບໜ້າ. ນ້ຳເກັກຮວຍຢ່າງດຽວ. ສະບາຍດີ. ນ້ຳເກັກຮວຍຕະຫຼອດລະ ບ່າວກຸ້ງ.